ܡܘܩܝܡ ܠܗ ܘܙܝܪܘܬܐ ܕܡܪܕܘܬܐ ܘܕܝܪܘܬܐ ܘܥܬܝܩ̈ܐ ܒܝܕ ܡܢܬܐ ܕܐܕܫܢܝܘܬܐ ܡܪܕܘܬܢܝܬܐ ܚܕܐ ܬܘܬܐ ܕܘܪܫܝܬܐ ܬܚܘܬ ܫܡܐ ܕܥܝܪܘܬܐ ܚܘܣܝܢܝܬܐ، ܐܓܪܬܐ ܐܢܫܝܬܐ ܓܘ ܦܠܓܐ ܕܐܕܫܢܝܘܬܐ ܘܚܝܐ ܒܫܠܡܐ. ܘܐܗܐ ܒܪܥܝܘܬܐ ܘܚܝܘܪܘܬܐ ܕܘܟܝܠ ܘܙܝܪ ܨܒܘܬܐ ܡܪܕܘܬܢܝܐ دكتور فاضل محمد حسين البدراني، ܘܐܗܐ ܓܘ ܐܘܢܐ ܕܫܗܪܙܐܕ ܓܘ ܐܪܫܟܝܬܐ ܒܓܕܕ. الهدف من هذه الجلسة الحوارية. ܢܝܫܐ ܡܢ ܐܗܐ ܝܬܒܬܐ ܕܘܪܫܝܬܐ ܝܠܗ ܡܢܗܪܬܐ ܒܘܬ ܫܘܬܦܘܬܐ ܒܝܢ ܬܘܕܝܬ̈ܐ، ܘܒܕܘܪܗ ܕܟܐ ܡܥܙܙܐ ܡܢ ܚܝܝܐ ܒܫܠܡܐ ܘܦܪܣܬܐ ܕܡܪܕܘܬܐ ܕܫܠܡܐ ܘܦܘܚܠܐ. هذه الندوة اليوم، الجلسة الحوارية التي ܐܕܝܘܡ ܫܘܬܦ ܠܢ ܓܘ ܐܗܐ ܝܬܒܬܐ ܣܘܕܝܬܐ ܕܗܘܐ ܠܗ ܓܘܗ ܪܒܐ ܓܘܢ̈ܐ ܡܪܕܘܬܢܝ̈ܐ ܡܢ ܬܘܕܝܬ̈ܐ ܘܐܡܘܬ̈ܐ ܩܐ ܐܗܐ ܦܘܪܣܐ ܚܒܝܒܐ، ܦܘܪܣܐ ܕܩܝܡܬܐ ܚܘܣܝܢܝܬܐ، ܘܡܘܬܒ ܠܢ ܒܠܐ ܥܠ ܡܠܘܐܐ ܕܡܚܝܘܕܐ ܘܫܩܠ ܝܗܒܐ ܘܡܚܒܬܐ ܘܫܠܡܐ ܒܝܢ ܟܠܝܗܝ ܛܝܦ̈ܐ ܕܥܝܪܩ. وكأنه تعاد تلك الصورة، يعني، التي احتضنت. ܐܝܟ ܕܐܢ ܕܝܪܐ ܝܠܗ ܐܝ ܨܘܪܬܐ ܕܝܗܘܐ ܓܘ ܩܝܡܬܐ ܘܦܠܛܬܐ ܕإمام حسين، ܘܐܗܐ ܡܙܒܘܛܐ ܝܠܗ ܕܕܟܪܐ ܕܣܗܕܘܬܐ ܦܝܫܢܐ ܝܠܗ. ܘܗܠܒܬ ܐܝܬ ܠܢ ܣܒܪܐ ܕܐܢܐ ܕܪܫܐ ܗܘܝ ܐܠܢ ܡܠܦܢ̈ܐ ܐܝܡܢ ܕܪܫܚ ܒܐܣܘܪܢ ܒܐܬܪܢ ܐܘ ܬܘܕܝܬܢ ܐܘ ܐܓܪܬܐ ܕܩܡ ܡܩܪܒ ܠܗ إمام حسين. ܘܕܪܫ ܠܗ ܐܗܐ ܬܘܬܐ ܒܘܥܕܐ ܐܢܫܝܐ ܘܪܢܝܝܐ ܓܘ ܥܝܪܘܬܐ ܚܘܣܝܢܝܬܐ، ܘܓܪܐ ܓܘ ܡܪܣܚܬܐ ܕܪܢܝܐ ܬܘܟܠܢܐ ܘܚܝܬܐ ܒܫܠܡܐ ܒܝܠ ܟܘܝܢ̈ܐ ܕܟܢܘܫܝܐ، ܘܒܫܘܬܦܬܐ ܕܡܢܝܢܐ ܡܢ ܒܨܘܝ̈ܐ ܘܐܟܕܝܡܝ̈ܐ ܘܝܨܝܦ̈ܐ ܒܨܒܘܬܐ ܡܪܕܘܬܢܝܐ. حقيقة، الثورة الحسينية. ܡܫܘܬܦ ܠܢ ܐܕܝܘܡ ܒܐܗܐ ܝܬܒܬܐ ܕܘܪܫܝܬܐ ܕܝܠܗ ܥܒܝܕܬܐ ܡܢ ܓܒ ܡܢܬܐ ܕܙܢܢܝܘܬܐ ܒܘܙܝܪܘܬܐ ܕܡܪܕܘܬܐ، ܘܒܕܘܙܘܬܐ ܬܝܪܬܐ ܚܘܣܝܢܝܬܐ ܝܠܗ ܐܣܐ ܒܝܢ ܒܪ ܐܬܪ̈ܝܐ ܥܝܪܩܝ̈ܐ ܘܡܬܗܘܝܐ ܝܠܗ ܒܝܠܝܗܝ ܡܢ ܦܘܚܠܐ ܘܣܘܝܥܐ، ܘܥܝܪܩܝ̈ܐ ܒܟܠܝܗܝ ܛܝܦܝܗܝ ܝܠܗܝ ܒܪܢܫܐ ܟܐܢܐ ܕܟܐ ܡܚܒ ܠܫܘܝܘܬܐ، ܘܐܗܐ ܡܢܕܝ ܕܝܠܦ ܠܢ ܡܢ ܣܗܕܘܬܐ ܚܘܣܝܢܝܬܐ، ܘܐܦ ܡܢܕܝ ܕܝܕܥܚ ܠܗ ܒܟܠܝܗܝ ܬܘܕܝܬ̈ܐ ܘܛܝܦ̈ܐ. حقيقة، العراق دائما وأبدا. ܒܫܪܪܐ ܥܝܪܩ ܗܡܫܐ ܐܝܬ ܗܘܐ ܓܘܗ ܐܕܫܢܝܘܬܐ، ܘܟܠܢ ܐܬܪܐ ܟܐ ܡܟܦܫ ܠܢ ܥܡ ܐܢܫܘܬܐ. ܐܝܢܐ ܐܝܬ ܗܘܐ ܪܒܐ ܕܒܥܝ ܗܘܘ ܫܪܝ ܗܘܘ ܐܗܐ ܚܘܝܕܐ ܐܝܢܐ ܠܐ ܡܨܐ ܠܗܝ. ܘܗܕܝܐ ܚܙܝܐ ܝܘܚ ܕܟܪܐ ܕܣܗܕܘܬܐ ܕإمام حسين ܡܚܝܘܕܐ ܝܠܗ ܠܟܠ. ܘܡܚܘܬܬ ܠܗ ܡܫܘܬܦܢ̈ܐ ܥܠ ܐܢܢܩܝܘܬܐ ܕܐܕܫܢܝܘܬܐ ܘܝܪܬܘܬܐ ܡܕܝܢܝܬܐ ܘܡܪܕܘܬܢܝܬܐ ܓܘ ܡܥܙܙܬܐ ܕܕܘܪܫܐ ܘܐܕܫܢܝܘܬܐ، ܘܡܚܘܬܬ ܠܗ ܥܠ ܐܓܪܬܐ ܕإمام حسين ܘܡܐ ܕܡܡܬܠ ܠܗ ܡܢ ܪܢܝܐ ܐܢܫܝܐ ܟܢܘܫܝܝܐ ܡܥܒܕܝ ܥܠ ܡܪܣܚܬܐ ܕܕܘܒܪ̈ܐ ܕܫܠܡܐ ܘܡܝܩܪܬܐ ܒܝܠ ܟܘܝܢ̈ܐ ܥܝܪܩܝ̈ܐ. ܓܟ ܢܒܝܐ، ܩܢܝܬܐ ܥܝܪܩܝܬܐ ܣܘܪܝܝܬܐ، ܒܓܕܕ.